ବୈଠକ ତଲେ ବସିଥିଲି, ଦେଖିଦେଲି ଜଣେ ସୁନ୍ଦରୀ ନନୀଟେ। ଆର୍ ପନ ଥରେଇ ଚାଲିଗଲା ସୁନ୍ଦରୀ ନନୀ ଗୁଟେ ରେ, ସୁନ୍ଦରୀ ବହିଟେ। ଏ କଦମ ତଲେ ବସିଥିଲି, ଚାଲିଗଲା ବାଟରେ ସୁନ୍ଦରୀ ନନୀଟେ। ସତେ? ଓ ଚେହେରା, ଚେହେରା, ସୁନ୍ଦରୀ ଚେହେରା, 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 ସୁନ୍ଦରୀ ଚେହେରା। ରଟୁ ରଟୁ, ରଟୁ ରଟୁ, ରଟୁ ରଟୁ ଚାଲିଗଲା ବାଟରେ ସୁନ୍ଦରୀ ନନୀଟେ। ଆଗୋ କଦମ ତଲେ ବସିଥିଲି, ଦେଖିଦେଲି ନନୀଟେ ମୋର ରାଧା ମାଇକେ। ମନ ଥଲେଇ ଚାଲିଗଲା ସେ ସୁନ୍ଦରୀ ନନୀ ଗୋ ରାଧା ମାଇକେ। ବାବୁରେ, କାହାର କଣ ଏଇ ଯେ ବୋଲେ ଚୁନ୍ନି ବଗତିଟା ବରସନ୍। ଆଏ କି ନାଇଁ ବାବା? ବାବୁରେ, ମାଇ ଗୋ, ମାଇ, ଲାଜ ନି ଲାଗେ କାଏ ତତେ? ତମକୁ ଲାଗୁଥାଉ ମା। ହି ମୋର ସୁନାରେ, ଆଜି ସର ଲାଗୁଛେ କଥାଟେ। ଆଜି ସର ଲାଗଲା? ମତେ ଲାଜ ଲାଗି ଯାଉଛେ, ଛି। କାଁ କଥା ଇନ୍ଥେ ବଢି ନାଇଁ, ପିଲା ବିଷ ଖାଇଦେବାର କଥା ଗୋ ମାମୁ। କହିଦେମା, ମାଇ ଗୋ, ମାଇ, ଲାଜ ନି ଲାଗେ କାଏ ତତେ? ଆମର ସୁନାରେ, ସୁନା, ଲାଜ ନି ଲାଗେ କାଏ ତତେ? ହେ ରାଧେ ଗୋ, ରାଧେ, ସର ଲାଗୁଛେ କଥାଟେ। ହେ ମାଇ ଗୋ, ମାଇ, ଲାଜ ନି ଲାଗେ କାଏ ତତେ? ହେ ମୋର ଧନରେ, ଧନ, ସର ଲାଗୁଛେ କଥାଟେ। ବାବରେ, ଦିନେ କାଣା ହେଇଛେ ଦିଦି? କାଣା ହେଇଛେ ଜାଣିଛୁ ବାବରେ? ଆଗ ମୁଇଁ ହେଇଥିଲି ରାଇ କିଶୋରୀ ଗୋ ମାଇ, ତୁମେ ହେଲ ଭୋଲା କାହ୍ନୁ। ଧନରେ ତୁମେ ହେଲ ଭୋଲା କାହ୍ନୁ। ସତୀ। ଏ, ମୁଇଁ ହେଇଥିଲି ରାଇ କିଶୋରୀ ଗୋ ମାଇ, ତୁମେ ହେଲ ଭୋଲା କାହ୍ନୁ। ମୋର୍ ସୁନାରେ, ମୋର୍ ତ ଚୁରାଲ ମୋହନ ବେନୁ। ଧନରେ, ମୋର୍ ତ ଚୁରାଲ ମୋହନ ବେନୁ। ବାବରେ, କାଣା ହେଇଛେ ଜାଣିଛୁ ଦିଦି? ଦିନେ ମୁଇଁ ରାଇ ହେଇଥିଲି, ରାଧା ଦେବୀ ହେଇକି ସାଜି ହେଇଥିଲି। କେନ୍ତା ହେଇକି? ନିଜେ କହେବେ ଯେ କଥାର ଉତ୍ତର ଦେବେ। ଆର୍ ଇମାନେ ଦିନେ କୃଷ୍ଣ ବେଶ ହେଲେ। ହେଲେ କାଣା ହେଇଛେ ଜାଣିଛୁ ବାବରେ? ଉଲ୍ଟା ହେଇଛେ ଯେ କଥାଟା କହିଦେମା ଟିକେ। ଆଗ ମୁଇଁ ହେଇଥିଲି ରାଇ କିଶୋରୀ ଗୋ ମାଇ, ତୁମେ ହେଲ ଭୋଲା କାହ୍ନୁ। ଓ ସୁନରେ ଧନ, ତୁମେ ହେଲ ଭୋଲା କାହ୍ନୁ। ଏ ତୋର ବିନା ଧନ ବଞ୍ଚି ନାଇଁ ପାରୁଥାଏ। ହେ ମୋର୍ ତ ଚୁରାଲ ମୋହନ ବେନୁ। ହେ ରାଧେ ଗୋ, ହେ ମୋର୍ ତ ଚୁରାଲ ମୋହନ ବେନୁ। ବାବରେ, ଆଗ ମୁଇଁ ହେଇଥିଲି ରାଧା ଗୋ, ମୁଇଁ, କୃଷ୍ଣ ହେଇଥିଲ ତୁମେ। ଆଗ ରାଧା ହେଇଥିଲି ମୁଇଁ ଗୋ, ମାଇ, କୃଷ୍ଣ ହେଇଥିଲ ତୁମେ। ଆଗ କହିଦିଅ ବଂଶୀ ଚୁରାଲ କେନ୍ଥାନେ ଗୋ, ଚୁରାଲ କେନ୍ଥାନେ? ହେ କହିଦିଅ ବଂଶୀ ଚୁରାଲ କେନ୍ଥାନେ ଗୋ, ଚୁରାଲ କେନ୍ଥାନେ ଗୋ, ଚୁରାଲ କେନ୍ଥାନେ? ବାବରେ, ଆଗୋ ଭାବି ଦେଲେ ଛାତି ଫାଟି ଯାଉଛେ ଗୋ, ଚୁନି ବଗର୍ତ୍ତି ଲେଖିଛେ। ଭାବି ଦେଲେ ଛାତି ଫାଟି ଯାଉଛେ ଗୋ, ଏ ଗୀତେ ଚୁନି ବଗର୍ତ୍ତି ଲେଖିଛେ। ମୋର୍ ସୁନାରେ, ଏ ଧନ, ଲାଜ ନାଇଁ ଲାଗେ ତତେ? ଏ ମୋର୍ ରାଧା ଗୋ, ଏ ଲାଜେ ଲାଜେ ହେଉଛୁ କେତେ। ତାପରେ ବରଗଡ଼ରୁ ଆସିଛନ୍। ଏ ବୁଆ, ମୋର୍ ମା ବରଗଡ଼ରୁ ଆଇଛନ୍। ସଞ୍ଜୟ, ବରଗଡ଼ରୁ ଆଇଛନ୍। ଯେହେତୁ ବରଗଡ଼ରୁ କୌଶଲ୍ୟା ମା କେନ୍ ପଡ଼ା ଗୋ? ପସନ୍ଦ ଆର୍ମି ଛକ୍। ମାବରେ, ସେ ବରଗଡ଼ରୁ ଆସିଛନ୍ ମା। ତ ଆଜି ଆମେ ବହୁତ ଧନ୍ୟ ହଉଛୁଁ ଏଠି। ବରଗଡ଼ର ନାଁ ଧରିଲେ ଆମର ଛାତି କେନ୍ତା ଲାଗି ଆସି ଗୋ ମାଇ। ବାବରେ, ତେଣୁକରି ସେ କୌଶଲ୍ୟା ମା ଯେହେତୁ ବରଗଡ଼ରୁ ଆସିଛନ୍ ଆମର ଚୁନି ବଗର୍ତ୍ତି ଦଣ୍ଡ ଦେଖବାର୍ ଲାଗି, ତେଣୁକରି ସେ ମାଙ୍କୁ ଅଶେଷ ଅଶେଷ ଧନ୍ୟବାଦ ଦେମା। ମାଙ୍କୁ ଆମେ ଆଶୀର୍ବାଦ କାଣା ଦେମା, ତାଙ୍କର ଆଶୀର୍ବାଦ ଆମର ଉପରେ ଥାଉ। ହେଲେ ମା, ସେ ଲକ୍ଷ୍ମୀବନ୍ତୀ, ଧନବନ୍ତୀ, ଗୁଣବନ୍ତୀ ହୋଇ, ତାଙ୍କର ସିନ୍ଦୁର ଲାଖ କାଚ ବଜ୍ର ହୋଇ, 120 ବର୍ଷକୁ ଆୟୁଷ ଦେଇଥାନ୍ତି ବୋଲନ୍ ଏକବାର। ଧନ ଧାନ୍ୟରେ ପରିପୂର୍ଣ୍ଣ କରିଥାନ୍ତି ବୋଲନ୍ ଏକବାର। ତାଙ୍କର ସପରିବାର ମଙ୍ଗଳମୟ କରିଥାନ୍ତି ବୋଲନ୍ ଏକବାର। ଆଉ ଥରେ ଏକବାର। ମାଇ। ମତେ ଆରେ ହାତେ ମାଇ ମୁଆ ନାଇଁ ବୋଲନ, ଭଏଁରି ହେଇଗଲି ନା ମୁଇଁ। ମୋର୍ ପାଉଡର ଛାଡ଼ସି କି ଆଜି କାହାର ପାଉଡର ଛାଡ଼ବା କି ଜଣା ପଡ଼ବା। ଏ ନନି, ତମେ ଗଲେ କାଣା କେ ଠିଆ ହେଲ, ଆସ ଯିମା ନ, ବେଲ ଉଦଲାନ। ଯିମା। ବଇଲେ କଥାଟା କହେବାକେ ପଡ଼ବା। ସେ ବାବୁ ଗୋ, କାଁ ହେଇଗଲା, ଏ ବଇଁଶୀଟା ଦେଖନି, ଲୁଭେ ହେଇକରି ଘାଟ ନେଇଗନି। ଏ ପାତ୍ର ଷ୍ଟୋରରୁ ଆନିଥିଲ ବୋଲେ ଚିକ୍ ଚିକେ ଯାଉଥିଲା ଗୋ ମାମୁ, ଇହାଦେ ରଙ୍ଗ ଛାଡ଼ି ଗଲାନ। ହେଟା କେନେ ଫେର୍ ହଜେଇ ଦେନି ଯେ କିଏ ଜାନିଛି। କାଲକେ କହେମି ଯାଉଛେଁ। କାଲକେ କହେବ। ର, ମୋର୍ ବହେନ ମାନେ ମନ୍ଦିର ଆଗୋ, ଚୁନ୍ନି। ଦେଖୁଛ ଗୋ ପିଲା, ଏ ପିଲାର ମୁହେଁ ଇଜତ ମହତ ଅଛି କି ନାଇଁ ବୋଲୁଛେଁ। ନାଇଁ, ନାଇଁ, ଏତ୍କି ହେଲା ହିନିସ୍ତା କରବ? ଏତ୍କି ହିନିସ୍ତା କରମି? ବାବରେ, ଏତେ ଜିନିଷ ତମକୁ ନାଇଁ ଚୁରି ମିଲୁଥିଲା ଯେ ମୋର୍ ବଂଶୀକେ ଚୁରି ଥିଲା। ହେ ଯେ ଷ୍ଟିକର ଲଗେଇଛ, କେନ୍ତା ଚିକ୍ ଚିକ୍ ଯେ କିଏ ନାଇଁ ଲୁଭେ ମରବା ଦେଖ ତ। ବାବରେ, ଇ କଥା ଟିକେ ବୁଝେଇକିରି କହ ଆର୍ ତାରପରେ ଯାଇକି ଯିବି। ବଇଲେ ମାମୁକୁ ଆର୍ ଇ ଜୀବନକେ ନାଇଁ ରଖେ କା ବୋଲୁଛେଁ। ମୋର୍ ରକତ ପୁରା ପାନ୍ ହେଇଯିବା କାଁ ଆଜି ଇ ଗାଁରେ ବୋଲୁଛେଁ। ହେ ଯେତ୍କି, ଆଗୋ ମାଇ, ହେ ଯେତ୍କି ମନ୍ଦିର ଭିତରେ ଅଛ, ଇଟା ଚୁନି ନୁହେଁ ସେ, ଚୁନ୍ନି, ଚୁନ୍ନି ଏ। ମୋର୍ ବଂଶୀକେ ଚୁରିକି ନେଇ। ସବେ ଚୁନ୍ନି ବଗର୍ତ୍ତି ବାବୁ। ଚୁନି ବଗର୍ତ୍ତି କେନେ ବୋଲ ବହେନ ମାନେ ଯେତେ ଅଛ। ଧୀର୍ ପାନ୍ ପଥର କାଟେ, ଆର୍ ତରା ବୁରା ହେଲେ ନିଜର ଆଟୁ ଗତି ହିଁ ଫାଟେ। କହ ତ ଗୋ ମୋର ଗେହ୍ଲି। କେତେ ଜାନି ଜାନି ପଚାରୁଛ, ଲାଗେ ଡର। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ ମୋର। ଆର୍ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର। କାହ୍ନୁ ଗୋ, ଇନୁ ପଲେଇ ଯିବ ତୁମର ଘର ନନ୍ଦ ମୋର। କେତେ ଜାନି ଜାନି ପଚାରୁଛ, ଲାଗେ ଡର। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ ମୋର। ତାପରେ ସୁନ୍ଦର କଥାଟେ ଅଭିଷେକ ମାଝୀ, ଯେ କି ଆମର ଚୁନି ବଗର୍ତ୍ତି ଦଣ୍ଡକେ ଦେଇଛନ୍, ଯାହାକେ ଆନିଛନ୍, ସେ ଅଭିଷେକ ମାଝୀ। ବାବରେ, ଆମର କଳାକାର ଭାଇମାନଙ୍କୁ 200 ଟଙ୍କା, 200 ଲେଖା ଟଙ୍କା ମୁଦ୍ରା ଅର୍ପଣ କରିଛନ୍। ତେଣୁକରି ସେ ମାଝୀ ଆଜ୍ଞାଙ୍କର ସପରିବାର ମଙ୍ଗଳମୟ କରିଥାନ୍ତୁ ବୋଲନ୍ ଏକବାର। ହରି ବୋଲ। ଭଗବାନ, ସେ ମା ଦୁର୍ଗା ଦେବୀ, ସେ ମା ଷଷ୍ଠୀ ଦେବୀ, ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି କରିଥାନ୍ତୁ ବୋଲନ୍ ଏକବାର। ହରି ବୋଲ। ଧନ ଧାନ୍ୟରେ ପରିପୂର୍ଣ୍ଣ କରିଥାନ୍ତୁ ବୋଲନ୍ ଏକବାର। ହରି ବୋଲ। ଆଉ ଥରେ ଏକବାର। ହରି ବୋଲ। ତାଙ୍କର ଛୁଆ ପିଲା, ତାଙ୍କର ବାଲ ବଚ୍ଚା, ବାବରେ, ସମସ୍ତଙ୍କୁ ଭଗବାନ ମଙ୍ଗଳମୟ କରି ରଖିଥାନ୍ତୁ ବୋଲନ୍ ଏକବାର। ହରି ବୋଲ। ବାବୁ ଗୋ, ତାପରେ କାଣା ହେଇଛେ ଜାଣିଛ? ନାହେଲେ ପଲେଇ ଯିବ। ର, ର, ର। ନାହେଲେ ପରେ ଜୁହାର ଗାର ଉପରେ ପଲାମି ମୁଇଁ। ମୁଇଁ। ନାଇଁ, ନାଇଁ, ଇମାନେ ଆଜି ବଡ଼େ କଟିଂ କଲେନ। ଇ ସାମନାକେ ଟିକେ ଆସ। ଭାତ ଆର୍ ନାଇଁ ଖାଏ। ନା, ନା, ଇ ସାମନାକେ ଟିକେ ଆସ। ଇଟା ବିପିନର ଯେହେତୁ ତାର ଚାଲାଟେ ଠିଆ। କେତେ ଜାନି ଜାନି ପଚାରୁଛ, ଲାଗେ ଡର। କାଇଁ ବାବୁ? ଅଭିଷେକ ବାବୁ, ଠିକ ଅଛେ। ସେ ଅଭିଷେକ ବାବୁ, ସେ ଭାଇ ବା ସେ ଯେନେ ବି ଅଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରି ଧନ ଧାନ୍ୟରେ ପରିପୂର୍ଣ୍ଣ କରିଥାନ୍ତୁ ବୋଲନ୍ ଏକବାର। ତାଙ୍କର ଚଳା ପଥରେ ପୁଷ୍ପବୃଷ୍ଟି ବୋଲନ୍ ଏକବାର। ଅଭିଷେକ ଭାଇ ଯେନେ ବି ଥିବେ, ତାଙ୍କର ସବୁ ମଙ୍ଗଳ ହଉ। ଛି ବାବୁ ଗୋ, କେତେ ଜାନି ଜାନି ପଚାରୁଛ, ଲାଗେ ଡର। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ। ମୋର। କେତେ ଜାନି ଜାନି ପଚାରୁଛ, ଲାଗେ ଡର। ମୁଇଁ ଗୁଟେ ଦୁଃଖିନୀ ଅଭାଗିନୀ ନଟବର। ଆର୍ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର, ଇନୁ ପଲାଇ ଯିବ ତୁମର ଘର। କେତେ ଜାନି ଜାନି ପଚାରୁଛ, ଲାଗେ ଡର। ବାବୁ ଗୋ। ହଁ, ହଁ। ଆଗୋ ଦିନେକର କଥା ହଏ ଗୋ, କଳା କାହ୍ନୁ ଯାଇଥିଲ ଗାଈ ଚରେଇ ଗୋ, ତୁମେ ଯାଇଥିଲ ଗାଈ ଚରେଇ। ଆର୍ ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ଆର୍ ସୁରେ ସୁରେ ତୁମ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ବାବୁ ଗୋ, ଦିନେକର କଥା, ଯେତେବେଳେ କି ଗାଈ ଚରେଇ ଯାଇଥିଲ, ତମେ ଯେତେବେଳେ କି ଗାଈ ବାଛୁରୀକେ ଚରେଇ ଯାଇଥିଲ, ଠିକ ସେହି ସମୟରେ ମାଧବୀ ଲତାର ଖାଅତା ବିଛେଇ କରି ବସି ପଡ଼ିଥିଲ। ଯେତେବେଳେ କି ବସି ପଡ଼ିଥିଲ, ତମର ଅଣ୍ଟାରୁ ବଇଁଶୀଟା କାଢ଼ି କରି ତଲେ ବସେ ଲଟାରେ ଥୋଇ ଦେଇଥିଲ ମାଧବୀ ଲତାରେ। ହଁ, ହଁ। ଯେତେବେଳେ କି ଥୋଇ ଦେଇଥିଲ, ହଁ ଗୋ। ମୁଇଁ କେନ୍ତା କରୁଥିଲି ଜାଣିଛ? କେନ୍ତା କରିଥିଲ? ଆର୍ ଦୂରେ ଥାଇ କରି ସବୁ ଦେଖୁଥିଲି, ଲୁକି ଲୁକି କରି ସବୁ ଦେଖୁଥିଲି, ଲୁକି ଛୁପି କରି ସବୁ ଦେଖୁଥିଲି। ବଇଁଶୀ ଛାଡ଼ି ପଲେଇ ଗଲ ଘର। କେତେ ଜାନି ଜାନି ପଚାରୁଛ, ଲାଗେ ଡର। ବାବୁ ଗୋ, ମୁଇଁ ଦୂରେ ଥାଇକରି ସବୁ ଦେଖୁଥିଲି, ଲୁକି ଲୁକି କରି ତମର ଭାବ ରଙ୍ଗ ସବୁ ଜାଣୁଥିଲି। ଯେତେବେଳେ କି ତମେ ବଇଁଶୀକେ ଛାଡ଼ିକରି ମାଧବୀ ଲତାର ଘରକେ ପଲେଇ ଗଲ, ସେ ବଇଁଶୀକେ କେନ୍ତା କଲି ମୁଇଁ ଜାଣିଛ? କେନ୍ତା କଲ? ଆର୍ ବଇଁଶୀକେ ଧରି କଦମ ତଲେ ବସି, ଆର୍ ବଇଁଶୀକେ ଧରି କୃଷ୍ଣ ବେଶ ହୋଇ କଦମ ତଲେ ବସିଛେ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ ଗୋ, ଯେତେବେଳେ ବଇଁଶୀକେ ଧରିକରି ଆନିକରି ମନେ ଚିନ୍ତା କଲି, ଇ ବଇଁଶୀ ଲାଗି ବୋଲି ମୁଇଁ ବାଉଳି ହେଇଯାଉଛେଁ, ପାଗଲି ହେଇଯାଉଛେଁ, ରହି ନାଇଁ ପାରୁଛେଁ। ଇ ବଂଶୀର କାଣା ଅଛେ ଏନ୍ଥି? ଆଜିକା ମୁଇଁ ବଜେଇ କରି ଦେଖମି। ଇ ବଂଶୀକେ ଧରିକରି କଳା କାହ୍ନୁ, କୃଷ୍ଣଚନ୍ଦ୍ର ଭଗବାନ, ସେ ନୀଲାଚଳିଆ, ସେ ନଟଖଟିଆ, ମୋର୍ ମନକେ ତ ମୋହି ନଉଛ, ମୋର୍ ଜୀବନକେ ଛଲ ଛଲ କରିଦଉଛ। ହେଲେ ଆଜି ମୁଇଁ କୃଷ୍ଣ ବେଶ ହେମି, ଆର୍ ବଇଁଶୀକେ କଦମର ତଲେ ବସିକରି ଖା, ମୁଇଁ ବଜେଇ ଦେଖମି। କାଣା ଅଛେ ଯେ ମୁଇଁ ବି ଟିକେ ଜାନମି ବୋଲି ମନେ ଚିନ୍ତା କଲି। ଆର୍ ବଇଁଶୀକେ ଧରି କେନ୍ତା କଲି ଜାନିଛ? ହଁ, ହଁ। ଆର୍ ବଇଁଶୀକେ ଧରି କଦମ ତଲେ ବସି କୃଷ୍ଣ ବେଶ ହେଇଅଛେ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ମାମୁଁ ଗୋ, ଯେତେବେଳେ କି ବଂଶୀକେ ଧରିକରି କୃଷ୍ଣ କୃଷ୍ଣ ବୋଲି ବଜାଉଛେଁ। ହଁ, କାଣା? ବଂଶୀ କେତେବେଳେ ବି କୃଷ୍ଣ କୃଷ୍ଣ ନାଇଁ ବାଜୁଛି ଗୋ। କେନ୍ତା କରି ବାଜତା? କେନ୍ତା ବାଜୁଛି ଜାଣିଛ? ସେ ବଂଶୀରୁ କେବଳ ରାଧା ରାଧା ଖାଲି ଆବାଜ ଆଉଛି। କେବଳ ଖାଲି ରାଧା ରାଧା ଶୁଭୁଛି। ମା ବାବା, ମତେ ତ ଏନ୍ତା ଲାଗୁଥିଲା ଯେ ଏ ରାଧା ରାଧା ଶୁଣିକରି ମୋର୍ ଜୀବନକେ ସତ୍ୟ ହାରି ଦେମି କାଁ ବାଗିର୍ ଲାଗୁଥିଲା। ମାମୁଁ ଗୋ, ଯେତେବେଳେ କି କୃଷ୍ଣ କୃଷ୍ଣ ନାଇଁ ବାଜୁକରି କେବଳ ବଂଶୀ ରାଧା ରାଧା ବାଜୁଥିଲା, ଠିକ୍ ସେହି ସମୟରେ କୃଷ୍ଣ ଶୁଣିକରି ମନେ ଚିନ୍ତା କଲି, ମୋର୍ ବଂଶୀକେ ରାଧା ଛଡ଼ା କେହି ନାଇଁ ନେଇଥିବେ। ରାଧା ବିନା ମୋର୍ ବଂଶୀକେ କେହି ନାଇଁ ଚୁରେଇଥିବେ। ଇଟା ନିଶ୍ଚୟ ସେ ରାଧାର ଭୃକୁଟି। ରାଧା ହିଁ ନେଇଥିବେ ବୋଲି ମନେ ଚିନ୍ତା କଲି। ଆଉ କୃଷ୍ଣ କାଁ କଲେ ଜାଣିଛ? ସେ ନିଜେ ରାଧା ବେଶ ହେଇକରି ମୋର୍ ପାସ୍କେ ଆସ୍ଲେ, କଦମର୍ ତଲକେ ଆସ୍ଲେ। ମୁଇଁ କେନ୍ତା କଲି ଜାଣିଛ? ବାବୁ ଗୋ। ହଁ, ହଁ। ଆର୍ ବଇଁଶୀକେ ଧରି କଦମ ତଲେ ବସି କୃଷ୍ଣ କୃଷ୍ଣ ବଜାଉଛେଁ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ ବଂଶୀ ସ୍ୱର ଶୁନି ରାଧିକା ହୋଇଲ, ତୁମେ ରାଧା ହେଲ, ରାଧା ବେଶ ହେଲ। ଆର୍ ବଂଶୀ ସ୍ୱର ଶୁନି ରାଧିକା ହୋଇଲ, ରାଧା ରୂପ ହେଲ, ରାଧିକା ହୋଇଲ। ଦେଖି ନିସ୍ତରିଲି ରୂପ ତୋର ନନ୍ଦବର। ଗୀତେ ଲେଖିଛେ ତୁହି ଭଗବତୀ ତା ପୈର ବନ୍ଧେ ଘର। ହେଲା ତ। ହେଲା ଗୋ ମୋର ସୁନା, କବାଟ ଟିକେ ଖୋଲି ଦେବ କେଁ ବୋଲୁଛେ। ଛି ବାବୁ ଗୋ। ହଁ। କବାଟ ଖୋଲି ଦେମି। ଖୋଲି ଦେବ ମୋର ସୁନା। ଉଇ। ବାବୁରେ। ମତେ ବି ତମକୁ ଦେଖିକରି ତମର ସୁଖା ମୁହଁକେ ଗୁଲଗୁଲା ଲାଗିଗଲାନ। ହେନ୍ତା କେଁ? ହେ କଦମ ତଲେ ବସିଥିଲି, ଦେଖିଦେଲି ଗୁଟେ ରେ ସୁନ୍ଦରୀ ରାଧାଟେ। ହେ କଦମ ତଲେ ବସିଥିଲି, ଦେଖିଦେଲି ଜଣେ ସୁନ୍ଦରୀ ନନୀଟେ। ଆର୍ ପନ ଥରେଇ ଚାଲିଗଲା ସୁନ୍ଦରୀ ନନୀ ଗୁଟେ ରେ ସୁନ୍ଦରୀ ମହିଟେ। କଦମ ତଲେ ବସିଥିଲି, ଚାଲିଗଲା ବାଟରେ ସୁନ୍ଦରୀ ନନୀଟେ। ଚେହେରା, ଚେହେରା, ସୁନ୍ଦରୀ ଚେହେରା, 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 ସୁନ୍ଦରୀ ଚେହେରା। ହେ ରଟ ରଟ, ହେ ରଟ ରଟ, ରଟ ରଟ ଚାଲିଗଲା ବାଟରେ ସୁନ୍ଦରୀ ନନୀଟେ। ଆଗୋ କଦମ ତଲେ ବସିଥିଲି, ଦେଖିଦେଲି ନନୀଟେ ମୋର ରାଧା ମାଇକେ। ମନ ଥଲେଇ ଚାଲିଗଲା ସେ ସୁନ୍ଦରୀ ନନୀ ଗୋ ରାଧା ମାଇକେ। ଚିକିନି ଗାଲି ରେ ମୋର ରାଧା ସଜନୀ। ଆରେ କିହେ ରେ ଜିତି ପାରନ ତତେ ଗୋ ରାନୀ। ଆରେ କି ନାଇଁ ଖୁସଲନ ଗୋ ବାବୁ, ସମିଆ ହେଲାନ। କେନେ ବିଧାତା ଗଢ଼ିଛେ ମୋର ସୁନ୍ଦରୀକେ ବୋଲୁଛେ। ଇଟା ତୁମର ମା ଗଢ଼ିଛେ ମତେ ନି କାଁ ଗୋ ମାମୁ? ବାବରେ ଦିଲି। ମ୍ୟୁଜିକ। ଚିକିନି ଗାଲି ଗୋ ମୋର ରାଧା ସଜନୀ। ଚିକିନି ଗାଲି ଗୋ ମୋର ରାଧା ସଜନୀ। ହରେ। କିହେ ନାଇଁ ଜିତି ପାରନ ସତରେ ନନୀ। ହେ ଚିକିନି ଗାଲି ରେ ମୋର ରାଧା ସଜନୀ। 1000 ଫୁଲରେ ଗୁଟେ ଗୁଲାପ ରାନୀ, 1000 ଫୁଲରେ ଗୁଟେ ଗୁଲାପ ରାନୀ। ଇହେ ନାଇଁ ଜିତି ପାର ମତେ ରେ ନନୀ। ଏ ଚିକିରି କାଲି କବର ରାଧା ସଜନୀ। ଏ କିହେ ନାଇଁ ଜିତି ପାର ସତେ ରେ ନନୀ। ଡାକି ଦଉଛନ୍ ଅଭିଷେକ ମାଝୀ, ସେ ଆସିକରି ପୁନର୍ବାର 200 ଟଙ୍କା ଦେଇଛନ୍। ତାଙ୍କର ଚଳାପଥରେ ଭଗବାନ ସର୍ବମଙ୍ଗଳ ମଙ୍ଗଳମୟ ଭଗବାନ ମଙ୍ଗଳ କରିଥାନ୍ତେ, ବଲନ୍ତି କବା। ଆମେ ତ ରାତ ସାରା ନାଚନୁ। ଯେତେ ଚୁନି ରସିଆ ଅଛ, ହାତ ଟିକେ ଟିକେ ଟେକବାର ଖାଇ ଖାଇ ସବୁ ଅଣ୍ଟା ଟିକେ ହେଲେ ହେଲା। ହରି ବୋଲ। ଆର୍ ମୋର୍ ବହେନ ମତେ ସମସ୍ତଙ୍କୁ ଖାଇ ଜୁହାର। ଓ, ଇଟା କେଁ? ଏ ବାବରେ। ଆଗୋ ଭୃଗୁବାହନଂ ଯସ୍ୟ ତସ୍ୟ ତ୍ରିଗଜଧାରଣଂ ହସ୍ତେ ବାମାଙ୍ଗେ ନିଶାଳପାଶଧୃତପାଦେ ଶରଣଂ ସଦା। ଏଇ ଅଭିଷେକ ବାବୁ, ଏଇ ଧନବନ୍ତ, ଗୁଣବନ୍ତ, ବୁଦ୍ଧିବନ୍ତ, ବିଦ୍ୟାବନ୍ତ କରି ଲକ୍ଷ୍ମୀ, ସରସ୍ୱତୀ, ସାବିତ୍ରୀ, ଶ୍ରୀ ମା ପାଟଣେଶ୍ୱରୀ, ଦୁର୍ଗେ ଦୁର୍ଗତି ନାଶିନୀ, ଶ୍ରୀ ମା ମାହେଶ୍ୱରୀ, ସମଲେଶ୍ୱରୀ, ଏଇ ଅଭିଷେକ ବାବୁର, ଏଇ ଅଭିଷେକ ମାଝୀ ବାବୁର ଦୁଃଖ ନେଇ ସୁଖ ପ୍ରାପ୍ତି କରିଥାନ୍ତୁ ବଲନ୍ତି କବାର, ଧନ ଧାନ୍ୟରେ ପରିପୂର୍ଣ୍ଣ କରିଥାନ୍ତୁ ବଲନ୍ତି କବାର, 120 ବର୍ଷ ବୟସ ଦିଅନ୍ତୁ ବଲନ୍ତି କବାର, ଭଗବାନ ଶ୍ରୀ ମଙ୍ଗଳମୟ ଭଗବାନ ତାଙ୍କର ସବୁବେଳେ ମଙ୍ଗଳମୟ କରିଥାନ୍ତୁ ବଲନ୍ତି କବାର। ସବେ, ସବେ ଗାଏ ଗୋଟେ ହାତ ହଲାବ ଆଜ୍ଞା। ଆଗୋ ହାରେ ଆମର ସୁନା ମନର ଝରନା, ଆସିଲୁ ନା ରେ, ଆରେ କାଇଁ ଯାଦୁ କରିଛୁ ତୁଇ। ପିଲା, ଇ ଯୁବା ଗାଁରେ ଗୁଟେ ରସିଆ ନାଇଁ, ଯାହା ଜଣା ପଡୁଛି। ହଲଉଛ? ନି ହଲବାର କାଇଁ ଯା? ହଲୁଛି? ବୋଲେ ହଲସ। ସବେ, ସବେ। ଆଗୋ ହାରେ ଆମର ସୁନା ମନର ଝରନା, ଆସିଲୁ ନା ରେ, କାଇଁ ଯାଦୁ କରିଛୁ ତୁଇ। ହେ ନାଇଁ ଦେଖିଲେ ତୋର ଚେହେରା ହାୟ ରେ, ହେ ମୋର ସୁନା ରେ, ଆରେ ପାଗଳ ବୋଝା ହେଉଛେ ମୁଇଁ। ଏ ହାରେ ଆମର ସୁନା ମନର ଝରନା, ଆସିଲୁ ନା ରେ, ଆରେ କାଇଁ ଯାଦୁ କରିଛୁ ତୁଇ। ଏ ନାଇଁ ଦେଖିଲେ ତୋର ଚେହେରା ହାୟ ରେ, ଏ ମୋର ସୁନା ରେ, ଆରେ ପାଗଳ ବୋଝା ହେଉଛେ ମୁଇଁ। 1000 ଫୁଲରେ ଗୁଟେ ଗୁଲାପ ରାନୀ, 1000 ଫୁଲରେ ଗୁଟେ ଗୁଲାପ ରାନୀ। କିହେ ନାଇଁ ଜିତି ପାରନ୍ ତତେ ଗୋ ଚୁନି। ଚିକିଟି କାଲି ଗୋବର ରାଧା ସଜନୀ। କିହେ ନାଇଁ ଜିତି ପାରନ୍ ସତରେ ନନୀ। ସମସ୍ତ ଉତ୍ତର ଶ୍ରେଣୀର ରାଧିକା ମୌନ ହୋଇ ରହିଲେ। ଆଗୋ କବାଟ ଭାଙ୍ଗିଣେ ବସିଲେ ଶ୍ରୀକୃଷ୍ଣ। ଏ ରାଧିକା କୋଳେ ବସିଲେ। बोल वृंदावन बिहारी लाल की, पुण्यवासी की, राधा रानी की, वीरवर रामचंद्र की, वीर हनुमान की, माँ सुरेश्वरी की, माँ महेश्वरी की, माँ दुर्गा देवी की, माँ बावती देवी की, माँ पाटणेश्वरी की। ଏ ଗ୍ରାମରେ ସର୍ବମଙ୍ଗଳମୟ ହୋ ବଲନ୍ତି ଏକବାର, ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ ବଲନ୍ତି ଏକବାର। ଯୁବା ଶିବାକାୟ ସର୍ବମଙ୍ଗଳମୟ କରିଥାନ୍ତୁ ବଲାନି ଦେଖବା। ଦୁଃଖରେ ସୁଖ ପ୍ରାପ୍ତ କରନ୍ତୁ ବଲାନି ଦେଖବା। ଶନି କୁଟ କାଳ କୁଟ ଯୋଗିନୀ କୁଟ ରକ୍ଷା କରନ୍ତୁ ବଲାନି ଦେଖବା। ବୋଲ ମା ଶିବେଶ୍ୱରୀ କି, ବୋଲ ମା ସମଲେଶ୍ୱରୀ କି, ବୋଲ ମା ପାଟଣେଶ୍ୱରୀ କି, ବୋଲ ମା ଦୁର୍ଗା ଦେବୀ କି, ମାହେଶ୍ୱରୀ କି, ବାଉତି ଦେବୀ କି, ଗ୍ରାମ ଦେବତୀ କି, ବୋଲ ମା ଭୈରବୀ ଦେବୀ।